ܒܫܡܘܟ ܝܐ ܡܪܢ ܘܦܪܘܩܢ ܘܡܚܝܢܢ ܝܫܘܥ ܡܫܝܚܐ، ܨܠܘܝܐ ܝܘܚ ܘܦܪܦܘܠܐ ܝܘܚ ܟܠ ܥܕܢܐ ܕܗܕܪܢ ܐܕܝܘܡ ܝܘܡܐ ܕܗܘܬ ܡܢܢ ܗܡܫܐ ܦܚܠܬ ܠܗ ܓܢܗ̈ܬܢ ܘܚܛܝܬ̈ܢ، ܗܘܬ ܡܪܚܡܢܐ ܥܠܢ ܕܐܟܝ ܕܝܘܬ ܗܡܫܐ ܟܐ ܪܚܡܬ ܠܚܛܝ̈ܐ. ܚܛܝ̈ܐ ܝܘܚ ܝܐ ܡܪܝ، ܒܘܪܟܬܘܟ ܘܪ̈ܚܡܘܟ ܘܚܢܢܘܟ ܗܡܫܐ ܗܘܝ ܡܢܢ. ܫܘܒܚܐ ܡܣܘܩܐ ܝܘܚ ܠܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܐܚܘܢܘ̈ܬܝ ܚܬܘ̈ܬܝ، ܫܠܡܐ ܘܚܘܒܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܗܘܐ ܥܡ ܟܠܘܟܘܢ. ܓܘ ܕܐܗܐ ܚܕܒܫܒܐ ܕܬܪܝ ܕܐܠܝܐ، ܩܪܐ ܠܢ ܩܐ ܕܝܘܟܘܢ ܡܘܚܒ̈ܝ ܐܘܢܓܠܝܘܢ، ܐܘܢܓܠܣܛܐ ܡܬܝ ܩܦܠܐܘܢ 13 ܡܢ ܡܢܝܢܐ ܕ1 ܗܠ 24. ܓܘ ܕܐܗܐ ܐܘܢܓܠܝܘܢ ܡܕܘܥܐ ܝܢܐ ܩܕ ܡܪܢ ܪܒܐ ܗܡܙܡ ܗܘܐ ܒܡܬܠ̈ܐ ܥܡ ܝܗܘܕܝ̈ܐ، ܘܐܡܝܪܗ ܩܐ ܕܝܗܝ ܗܘ ܡܬܠܐ ܕܙܪܘܥܐ، ܝܥܢܝ ܗܘ ܡܬܠܐ ܙܪܥܐ. ܐܘܦ ܬܠܡܝ̈ܕܐ ܒܩܘܪܐ ܝܗܘܘ ܩܐ ܡܪܢ: ܩܡܘ ܒܡܬܠ̈ܐ ܗܡܙܘܡܐ ܝܘܬ ܡܢܝܗܝ؟ ܩܡܘ ܠܐ ܝܘܬ ܓܠܝܐ ܟܠ ܡܢܕܝ ܒܐܫܟܪܐ؟ ܐܡܪܐ ܝܠܗ ܡܪܢ: ܩܐ ܕܝܘܟܘܢ ܦܝܫܬܐ ܝܠܗ ܝܗܒܠܬܐ ܕܝܕܥܝܬܘܢ ܠܗ ܪܙܐ، ܝܢ سر ܕܡܠܟܘܬܐ ܕܫܡܝܐ، ܠܐ ܩܐ ܕܝܗܝ. ܚܙܚ ܓܘ ܐܘܢܓܠܝܘܢ ܪܒܐ ܡܬܠ̈ܐ ܡܪܢ ܡܕܟܘܪܐ ܘܐܡܪܐ، ܪܒܐ ܝܢܐ ܡܬܠ̈ܐ ܕܐܟܝ ܒܬ ܩܢܬ ܡܠܟܘܬܐ ܕܫܡܝܐ، ܡܬܠ̈ܐ ܕܐܟܝ ܒܬ ܕܥܪܬ ܠܐܠܗܐ، ܡܬܠ̈ܐ ܕܐܟܝ ܗܘܬ ܠܘܟ ܚܘܒܐ ܕܩܘܪܒܐ ܕܝܘܟ، ܡܬܠ̈ܐ ܕܐܟܝ ܕܗܘܬ ܗܡܫܐ ܒܨܠܘܬܐ. ܪܒܐ ܡܬܠ̈ܐ ܡܪܢ ܐܡܝܪܗ، ܘܓܘܝܗܝ ܓܘ ܟܠ ܚܕ ܡܬܠܐ ܡܢܗ ܐܝܬ ܚܕ ܝܘܠܦܢܐ ܫܪܝܪܐ، ܝܘܠܦܢܐ ܕܡܠܦ ܠܢ ܡܘܕܝ ܥܒܕܚ ܓܘ ܚܝܘܬܢ ܐܝܟ ܡܫܝܚܝ̈ܐ، ܐܝܟ ܕܡܗܘܡܢ̈ܐ ܒܡܪܢ. ܐܝܢܐ ܒܬ ܐܡܪܚ ܩܡܘ ܒܡܬܠ̈ܐ. ܝܕܥܝܬܘܢ، ܗܘ ܡܢܕܝ ܩܕܡܝܐ ܝܠܗ ܩܕ ܦܐܫ ܡܘܟܡܠܐ، ܝܢ ܡܘܕܥܐ ܒܕܗܘ ܡܢܕܝ ܕܝܠܗ ܟܬܝܒܐ ܓܘ ܡܙܡܘܪܐ ܕ78، ܕܒܐܡܪܐ ܝܠܗ: ܥܡܝ ܡܨܝܬܘܢ ܢܡܘܣܝ ܘܦܪܡܝܡܘܢ، ܘܡܨܠܝܡܘܢ ܝܢ ܡܫܡܥܡܘܢ ܒܢܬܘܟܘܢ ܠܗܡܙܡܢ̈ܝ ܕܦܘܡܝ. ܣܒܒ ܗܐ ܒܬ ܦܬܚܢ ܦܘܡܝ ܒܡܬܠ̈ܐ ܘܒܦܠܬܐ ܝܢ ܒܠܘܓܘܣ ܕܡܢ ܩܕܡܝܬܐ، ܝܢ ܡܢ ܫܘܪܝܐ ܕܗܘܐ ܠܗ. ܟܬܝܒܐ ܝܠܗ ܓܘ ܡܙܡܘܪܐ: ܒܬ ܦܬܚ ܦܘܡܝ ܒܡܬܠ̈ܐ ܘܡܠܦ. ܡܢܕܪܫ ܥܕܢܐ ܕܐܚܢܢ ܫܡܥܚ ܚܕ ܡܬܠܐ ܕܡܪܢ، ܝܢ ܐܡܪܚ ܠܗ ܡܬܠܐ، ܐܝܬ ܓܘܗ ܚܟܡܬܐ، ܐܝܬ ܓܘܗ ܐܘܦ ܙܐ ܚܕ ܢܝܫܐ، ܚܕ ܒܘܕܣܩܦ، ܚܕ رسالة، ܚܕܐ ܐܓܪܬܐ ܒܥܐ ܕܡܡܛܐ ܠܗ. ܐܘܦ ܙܐ ܟܐ ܗܘܐ ܐܝܟ ܚܕ ܠܘܓܘܣ، ܐܝܟ ܚܕ ܡܢܕܝ ܕܒܥܝܐ ܠܗ ܬܚܡܢܬܐ، ܬܚܡܢܚ ܒܝܗ ܪܒܐ. ܩܐ ܗܕܟ ܐܘܦ ܐܚܢܢ ܓܘ ܐܢܫ̈ܐ ܕܝܢ ܘܐܚܢܢ ܙܐ ܓܘ ܚܝܘܬܢ ܐܝܬܠܢ ܚܕܟܡܐ ܚܟܡܬ̈ܐ، ܚܕܟܡܐ حكم، ܚܕܟܡܐ ܝܘܠܦܢ̈ܐ ܟܐ ܡܠܦܚ ܠܗܘܢ ܒܐܘܪܚܐ ܕܡܬܠ̈ܐ، ܒܐܘܪܚܐ ܕܚܕ ܡܬܠܐ ܦܫܝܛܐ ܐܝܢܐ ܒܬܪ ܕܝܗ ܚܕ ܝܘܠܦܢܐ ܪܒܐ ܓܘܪܐ. ܘܐܝܢܐ ܗܘ ܡܬܠܐ ܦܐܫ ܐܡܝܪܐ ܘܐܢܫܐ ܠܐ ܦܪܡܝ ܠܗ، ܠܐ ܝܕܥ ܡܘܕܝ ܝܠܗ ܡܥܢܝܐ. ܩܐ ܪܒܐ ܓܗ̈ܐ ܩܐ ܛܘܦܣܐ ܐܚܢܢ ܪܒܐ ܓܗ̈ܐ ܐܡܪܚ، ܫܡܝܥܬܘܢ ܠܗ ܡܢ ܐܢܫ̈ܐ ܕܝܢ ܕܐܡܪܝ: ܠܫܢܐ ܦܝܫ ܠܝ ܛܠܦܐ ܐܡܪܐ ܐܡܪܐ ܘܠܝܬ ܗܝܟ ܡܢܕܝ. ܐܝܟ ܕܗܘ ܕܪܬ ܠܗ، ܕܐܟܝ ܕܪܬ ܠܗ ܡܝ̈ܐ ܪܫ ܩܪܐ. ܐܡܪܢ ܩܐ ܓܘܢܩ̈ܐ ܚܡ̈ܬܐ ܕܝܢ ܒܐܬܝ ܒܐܡܪܝ: ܘܡܘܕܝ ܝܠܗ ܒܐܡܪܐ؟ ܐܢ ܐܙܠܚ ܐܡܪܚ ܠܗ ܩܐ ܕܐܗܐ، ܩܐ ܚܕܟܡܐ ܒܐܡܪܝ: ܡܘܕܝ ܝܠܗ ܐܗܐ؟ ܐܢܐ ܡܢܕܝܢ̈ܐ ܕܝܢ ܡܐ ܠܐ ܝܘܚ ܦܪܡܘܝܐ ܠܗ. ܐܝܢܐ ܐܢ ܐܬܐ ܚܕ ܡܦܫܩ ܠܗ ܩܐ ܕܝܗ، ܝܢ ܐܬܐ ܬܚܡܢ ܒܝܗ، ܐܗܐ ܐܢܫܐ ܗܝ ܥܕܢܐ ܒܝܕܥ ܩܕ ܠܫܢܝ ܦܝܫ ܠܗ ܛܪܦܐ ܡܢ ܣܒܒ ܡܐ ܕܡܗܘܡܙܡ ܠܝ، ܡܐ ܕܐܡܝܪܝ، ܡܐ ܕܝܗܒܠ ܠܝ نصائح، ܪܘܩܪܩ ܠܗ ܠܫܢܐ ܕܐܢܫܐ ܘܠܝܬ ܦܝܕܐ. ܩܐ ܗܕܟ ܐܘܐ ܚܕ ܛܘܦܣܐ ܙܥܘܪܐ ܩܕ ܥܕܢܐ ܫܡܥܚ ܡܪܢ ܐܡܪܐ ܝܠܗ ܡܬܠ̈ܐ، ܩܕ ܝܕܥܚ ܒܝܗ ܩܕ ܐܝܬ ܓܘܗ ܚܕܐ ܚܟܡܬܐ، ܚܕܐ ܚܟܡܬܐ ܒܥܝܐ ܠܗ ܐܢܫܐ ܬܚܡܢ ܒܝܗ ܘܡܒܩܪ ܒܘܬ ܕܝܗ ܩܕ ܡܛܐ ܠܡܥܢܝܐ، ܡܛܐ ܠܕܗܘ ܢܝܫܐ ܕܐܗܐ ܡܬܠܐ. ܐܘܦ ܙܐ ܡܪܢ ܓܢܗ ܐܡܝܪܐ ܠܗ ܩܐ ܕܝܢ، ܐܡܝܪܗ ܩܕ ܬܡܡܐ ܢܒܝܘܬܐ ܕܐܫܥܝܐ ܢܒܝܐ ܕܝܠܗ ܐܡܝܪܐ ܓܘ ܟܬܒܐ. ܘܗܘ ܝܘܠܦܢܐ ܩܕܡܝܐ ܕܡܪܝܐ ܐܠܗܐ ܕܝܗܒܠ ܠܗ ܩܐ ܐܫܥܝܐ ܢܒܝܐ ܩܕ ܡܠܦ ܩܐ ܒܢܝ̈ ܝܣܪܝܠ، ܗܝ ܥܕܢܐ ܕܐܫܥܝܐ ܚܙܐ ܠܗ ܩܕ ܬܪܘܢܘܣ ܕܡܪܝܐ ܐܠܗܐ ܚܩܝܪܐ، ܙܕܥ ܠܗ ܒܓܢܗ، ܚܙܐ ܠܗ ܡܠܐܟ̈ܐ، ܡܠܐܟ̈ܐ ܕܐܫܬܐ ܓܘܠܦܢ̈ܐ، ܬܪܝ ܟܘܣܝ ܥܝܢܝ̈ܗܝ ܘܬܪܝ ܟܘܣܝ ܐܩܠܬܝ̈ܗܝ ܘܬܪܝ ܩܕ ܦܪܚܝ، ܘܚܙܝܐ ܝܠܗ ܚܩܪܐ ܘܠܘܓܐ ܕܐܠܗܐ ܨܒܐܘܬ، ܐܠܗܐ ܚܝܠܬܢܐ ܓܘ ܬܪܘܢܘܣ ܕܝܗ، ܒܙܕܥܐ ܝܠܗ، ܐܡܪܐ ܝܠܗ: ܗܐ ܐܢܐ ܒܬ ܬܠܩܢ، ܣܒܒ ܣܦܘ̈ܬܝ ܠܐ ܝܢܐ ܕܟܝ̈ܐ ܘܝܘܢ ܒܚܝܐ ܓܘ ܚܕ ܥܡܐ ܕܠܐ ܝܢܐ ܕܟܝ̈ܐ، ܕܠܐ ܝܢܐ ܬܡܝܙ̈ܐ. ܕܠܐ ܝܢܐ ܕܝܢܐ ܚܛܝ̈ܐ، ܡܠܐܟܐ ܒܐܡܪܐ ܡܩܪܘܒܐ ܝܠܗ ܫܩܠܐ ܝܠܗ ܒܟܠܒܬܢ، ܝܢ ܒܡܫܐ، ܫܩܠܐ ܝܠܗ ܓܘܡܪܬܐ ܘܡܩܪܘܒܐ ܝܠܗ ܣܦܘ̈ܬܐ ܕܐܫܥܝܐ، ܒܐܡܪܐ ܝܠܗ ܗܐ ܦܝܫܠܗ ܬܘܡܙܐ ܣܦܘ̈ܬܘܟ، ܝܢ ܦܝܫܠܗܘܢ ܕܟܝ̈ܐ ܣܦܘ̈ܬܘܟ، ܝܢ ܚܛܝܬܘܟ ܦܝܫܠܗ ܣܒܒ ܩܕ ܚܫܚܬ ܟܠܬ ܓܘ ܕܐܗܐ ܕܘܟܬܐ. ܐܕܝܘܡ ܡܪܢ ܝܫܘܥ ܡܫܝܚܐ ܡܠܘܦܐ ܝܠܗ ܡܢܕܝ ܕܝܠܗ ܐܫܥܝܐ ܡܢܘܒܝܐ ܒܘܬ ܕܝܗ ܩܕ ܟܡܠ، ܩܕ ܗܘܐ، ܐܝܢܐ ܡܪܢ ܓܢܗ ܐܡܝܪܐ ܠܗ ܩܐ ܐܫܥܝܐ ܢܒܝܐ. ܣܒܒ ܡܪܢ ܝܫܘܥ ܡܫܝܚܐ ܝܠܗ ܡܠܬܐ ܕܐܠܗܐ، ܝܠܗ كلمة الله. ܗܝ ܥܕܢܐ ܕܐܘܢ ܐܡܝܪܐ ܠܗ ܩܐ ܐܫܥܝܐ ܢܒܝܐ، ܐܝܟ ܕܡܪܢ ܐܡܝܪܐ ܠܗ ܘܠܐܟܐ ܡܕܟܘܪܐ ܝܠܗ ܩܐ ܥܡܐ ܕܒܢܝ̈ ܝܣܪܝܠ ܩܕ ܐܫܥܝܐ ܢܘܒܝܐ ܝܠܗ ܐܠܘܟܘܢ. ܐܠܗܐ ܩܡ ܝܐܡܪ ܠܗ ܩܐ ܐܫܥܝܐ ܓܘ ܟܬܒܐ ܕܝܗ ܕܩܦܠܐܘܢ 6 ܡܢ ܡܢܝܢܐ ܕ8، ܘܒܐܡܪܐ ܝܠܗ: ܘܫܡܥ ܠܝ ܩܠܐ ܕܡܪܝܐ ܒܐܡܪܐ: ܠܡܢܝ ܫܕܪܢ ܘܡܢܝ ܐܙܠ ܩܬܢ؟ ܘܐܡܝܪܝ: ܗܐ ܐܢܐ، ܫܕܪܝ. ܐܘ ܐܫܥܝܐ ܢܒܝܐ ܒܐܡܪܐ: ܗܐ ܐܢܐ ܡܫܕܪܝ. ܐܠܗܐ ܒܛܠܒܐ ܝܠܗ ܡܢܝ ܡܫܕܪ ܠܚܕ ܥܡܐ ܕܝܗ. ܐܫܥܝܐ ܕܝܗܘܐ ܗܕܝܪܐ، ܕܝܗܘܐ ܡܪܢ ܗܡ ܚܙܐ ܠܗ ܩܐ ܬܪܘܢܘܣ ܕܐܠܗܐ، ܒܐܡܪܐ: ܗܐ ܐܢܐ ܫܕܪܝ. ܘܐܡܝܪܗ: ܣܝ ܘܡܘܪܬ ܠܐܗܐ ܛܝܦܐ: ܫܡܥܝܐ ܫܡܥܡܘܢ ܘܠܐ ܦܪܡܝܬܘܢ، ܘܚܙܝܐ ܚܙܝܡܘܢ ܘܠܐ ܝܕܥܝܬܘܢ. ܡܬܪܨ ܠܒܐ ܕܐܗܐ ܛܝܦܐ ܘܢܬܝܬ̈ܐ ܝܩܪܢܝ، ܘܥܝܢܝ̈ܗܝ ܫܝ̈ܐ ܕܠܐ ܗܘܝ ܕܚܙܝ ܒܥܝܢܝ̈ܗܝ ܘܒܢܬܝܬ̈ܝܗܝ ܫܡܥܝ ܘܠܒܝܗܝ ܦܪܡܝ ܘܕܥܪܝ ܘܗܘܝܐ ܒܣܡܬܐ ܐܠܗ. ܐܘܦ ܐܟܐ ܡܪܢ ܝܫܘܥ ܡܫܝܚܐ ܗܘ ܡܢܕܝ ܕܐܫܥܝܐ، ܕܐܡܝܪܗ ܩܐ ܐܫܥܝܐ ܢܒܝܐ، ܩܡ ܐܡܪ ܠܗ ܓܘ ܕܐܗܐ ܡܢܕܝ، ܡܘܚܒ̈ܝ. ܣܒܒ ܟܐ ܚܙܝ ܘܠܐ ܚܙܝ، ܘܟܐ ܫܡܥܝ ܘܠܐ ܫܡܥܝ، ܘܠܐ ܝܢܐ ܦܪܡܘܝܐ. ܦܝܫܐ ܬܘܡܡܬܐ ܕܒܝܗ ܢܒܝܘܬܐ ܕܐܫܥܝܐ ܢܒܝܐ ܕܐܡܝܪܗ: ܫܡܥܝܐ ܒܬ ܫܡܥܝܬܘܢ ܘܠܐ ܦܪܡܝܬܘܢ، ܘܚܙܝܐ ܒܬ ܚܙܝܬܘܢ ܘܠܐ ܝܕܥܝܬܘܢ. ܣܒܒ ܕܚܠܡ ܠܗ ܠܒܐ ܕܐܗܐ ܛܝܦܐ، ܘܒܢܬܝܬ̈ܐ ܒܝܩܘܪܬܐ ܫܡܥ ܠܗܘܢ، ܘܥܝܢܝ̈ܗܝ ܟܝܡ̈ܐ ܝܢܐ ܕܠܐ ܚܙܝ ܒܥܝܢܝ̈ܗܝ، ܘܫܡܥܝ ܒܢܬܝܬ̈ܝܗܝ، ܘܦܪܡܝ ܒܠܒܝܗܝ، ܘܕܥܪܝ ܘܒܣܡܢ ܠܗܘܢ. ܬܠܡܝ̈ܕܐ ܐܡܝܪܗܘܢ: ܩܡܘ ܒܡܬܠܐ؟ ܡܪܢ ܣܒܒ ܐܡܝܪܗ ܩܐ ܕܝܗܝ، ܣܒܒ ܠܐ ܝܠܗ ܟܠ ܚܕ ܐܢܫܐ ܕܚܙܐ، ܟܠ ܚܕ ܐܢܫܐ ܫܡܥ، ܐܠܐ ܐܘܢ ܕܡܨܝܬ ܘܦܪܡܐ ܗܡܙܡܢ ܕܐܠܗܐ. ܣܒܒ ܒܬܪ ܟܠ ܚܕ ܡܬܠܐ ܕܡܪܢ ܐܝܬ ܚܕ ܩܨܬ ܓܘܪܬܐ ܕܡܠܦܐ ܠܝ ܘܡܠܦܐ ܠܘܟ. ܐܢ ܐܚܢܢ ܠܐ ܝܬܒܚ ܬܚܡܢܚ ܒܕܗܘ ܡܬܠܐ، ܠܐ ܐܬܐ ܠܢ ܗܘ ܓܘܘܒ، ܡܘܚܒ̈ܝ. ܣܒܒ ܡܘܕܝ؟ ܐܘܦ ܡܪܢ ܒܐܡܪܐ ܝܠܗ ܩܐ ܕܝܢ ܓܘ ܐܘܢܓܠܝܘܢ ܕܡܬܝ 7: ܛܠܘܒܘܢ ܒܬ ܦܐܫ ܝܗܒܐ ܐܠܘܟܘܢ، ܒܥܝܡܘܢ ܒܬ ܡܫܟܚܝܬܘܢ، ܬܩܬܩܘܢ ܒܬ ܦܐܫ ܦܬܝܚܐ ܐܠܘܟܘܢ. ܣܒܒ ܟܠ ܡܢܝ ܕܛܠܒ ܒܬ ܩܒܠ، ܘܗܘ ܕܒܥܐ ܒܬ ܡܫܟܚ، ܘܠܗܘ ܕܬܩܬܩ ܒܬ ܦܐܫ ܦܬܝܚܐ ܐܠܗ. ܐܚܢܢ ܟܐ ܫܡܥܚ، ܗܐ، ܒܐܘܪܚܐ ܕܡܬܠ̈ܐ، ܘܟܐ ܚܙܚ، ܗܐ، ܐܝܢܐ ܡܪܢ ܚܕ ܡܢܕܝ ܒܥܐ ܐܚܪܢܐ ܐܡܪ ܠܗ، ܒܥܐ ܬܚܡܢܚ ܒܡܬܠܐ. ܐܝܬ ܪܒܐ ܐܣܟܘܠܝ̈ܐ، طلاب، ܗܘܝ ܝܬܝܒ̈ܐ ܩܡ ܡܠܦܢܐ ܡܠܘܦܐ، ܐܝܢܐ ܚܝܠܝܗܝ ܘܬܚܡܢܬܝܗܝ ܚܕ ܕܘܟܬܐ ܐܚܪܬܐ ܝܠܗ، ܐܝܢܐ ܩܘܡܬܗ ܘܓܘܫܡܐ ܕܝܗ ܝܠܗ ܝܬܝܒܐ ܠܐܟܐ، ܐܝܢܐ ܚܝܠܗ ܘܬܚܡܢܝܬ̈ܗ ܝܢܐ ܪܚܩܐ. ܐܢ ܗܘ ܐܣܟܘܠܝܐ، ܐܢ ܠܐ ܕܐܪ ܠܒܝܬܐ، ܘܐܢ ܠܐ مركز ܠܡܢܕܝ ܕܐܡܝܪܗ ܪܒܝ، ܐܦܢ ܕܝܠܗ ܚܕ ܡܢܕܝ ܙܥܘܪܐ، ܘܕܐܪ ܠܒܝܬܐ، ܘܨܚܨܦ ܡܢܕܝ ܕܝܠܗ ܐܡܝܪܐ ܪܒܐ، ܘܚܕܪ ܒܬܪܗ، ܠܐ ܝܠܦ ܗܘ ܐܣܟܘܠܝܐ. ܩܕܡ ܡܫܝܚܝܘܬܐ ܐܝܬ ܗܘܐ ܚܕ ܦܝܠܣܘܦܐ، ܫܡܗ ܝܗܘܐ ܐܦܠܛܘܢ، ܫܡܝܥܐ ܝܬܘܢ ܪܒܐ ܒܝܗ. ܫܢܬܐ ܕ400 ܩܕܡ ܡܫܝܚܐ، ܒܐܡܪܐ ܝܠܗ ܐܝܬ ܠܗ ܚܕ ܬܚܡܢܬܐ، ܐܝܬ ܠܗ ܚܕ ܝܘܠܦܢܐ، ܐܝܬ ܠܗ ܚܕ فلسفة، ܩܕ ܒܐܡܪܐ ܝܠܗ ܩܕ ܐܝܬ ܚܕ ܥܠܡܐ ܐܚܪܢܐ ܝܠܗ ܥܠܡܐ كامل، ܥܠܡܐ ܕܝܕܥܬܐ، عالم ܝܥܢܝ المثالي، ܝܠܗ ܠܥܠ، ܬܡܐ ܐܝܬܢ ܟܡܝܠܘܬܐ، ܐܝܢܐ ܗܝ ܓܢܐ ܝܠܗ كامل، ܓܢܐ ܝܠܗ كامل، ܐܝܢܐ ܝܠܗ ܐܣܝܪܬܐ ܓܘ ܚܕ ܦܓܪܐ، ܕܠܐ ܡܬ ܦܓܪܐ ܕܪ̈ܓܫܝܬܐ، ܕأحاسيس، ܟܐ ܡܘܕܝ، ܟܐ ܪܓܫ ܢܝܚܐ ܢܝܚܐ، ܗܝ ܓܢܐ ܟܐ ܟܐ ܝܗܒܐ ܩܐ ܕܗܘ ܦܓܪܐ، ܩܐ ܕܐܢܝ أحاسيس ܝܕܥܬܐ، ܘܩܐ ܗܕܟ ܟܠ ܥܕܢܐ ܚܕܟܐ ܚܕܟܐ ܟܐ ܐܢܫܐ ܟܐ ܝܕܥ ܘܚܕܟܐ ܚܕܟܐ ܐܢܫܐ ܟܐ ܝܠܦ. ܐܕܝܘܡ ܒܐܡܪ ܚܕ ܐܢܫܐ ܐܘܐ ܝܠܗ perfect، ܒܬܪ ܬܪܝ ܫܢ̈ܐ ܐܚܪ̈ܢܐ ܒܚܙܐ ܐܘܐ ܝܠܗ ܠܐ ܝܠܗ perfect، ܐܝܬ ܒܘܫ ܨܦܝܝ ܡܢ ܕܝܗ. ܒܐܡܪܐ ܝܠܗ ܗܝ ܓܢܐ، ܗܘ عالم ܕܠܐ ܝܠܗ ܡܬܚܙܝܢܐ، ܐܝܢ ܕܝܠܗ كامل، ܡܠܘܦܐ ܝܠܗ ܩܐ ܐܢܫܐ، ܢܝܚܐ ܢܝܚܐ ܐܢ ܐܢܫܐ ܚܕܟܐ ܬܚܡܢ ܒܝܗ. ܘܗܕܟ ܐܘܦ ܐܘܓܘܣܛܝܢܘܣ ܓܘ ܕܪܐ ܕܚܡܫܐ ܒܐܡܪܐ ܝܠܗ ܐܢܐ ܗܡܘܢܐ ܝܘܢ ܩܕ ܝܠܦܢ، ܣܒܒ ܝܗܘܐ ܝܠܝܦܐ ܡܢ ܝܘܠܦܢܐ ܕܦܝܠܣܘܦܐ ܕܐܗܐ ܐܦܠܛܘܢ، ܣܒܒ ܒܝܕܥܝܐ ܝܠܗ ܡܢ ܫܡܝܐ ܟܐ ܐܬܝܐ، ܟܐ ܐܬܐ ܝܘܠܦܢܐ. ܐܝܢܐ ܠܐ ܝܕܥܝܬܘܢ ܐܚܬܘܢ ܩܕ ܐܫܥܝܐ ܢܒܝܐ ܩܕܡ ܐܦܠܛܘܢ ܒ300 ܫܢ̈ܐ، ܝܥܢܝ 700 ܫܢ̈ܐ ܩܕܡ ܡܫܝܚܐ، ܡܪܢ ܝܫܘܥ ܡܫܝܚܐ، ܡܪܝܐ ܐܠܗܐ ܡܘܠܦܐ ܝܠܗ ܩܐ ܕܝܗ، ܒܐܡܪܐ ܝܠܗ ܩܐ ܕܝܗ ܒܕܐܗܐ ܡܢܕܝ: ܚܙܝܐ ܟܐ ܚܙܝ، ܠܐ ܚܙܝ، ܘܫܡܥܝܐ ܟܐ ܫܡܥܝ ܘܠܐ ܦܪܡܝ. ܐܫܥܝܐ ܢܒܝܐ، ܡܪܝܐ ܐܠܗܐ ܓܠܝܐ ܠܗ ܩܐ ܕܝܗ ܩܕܡ ܐܦܠܛܘܢ ܒ300 ܫܢ̈ܐ، ܩܕ ܒܐܡܪܐ ܝܠܗ: ܬܘ ܡܨܚܨܝ ܠܘܒ، ܬܘ ܬܚܡܢ، ܣܒܒ ܒܬ ܐܬܝܐ ܠܘܟ ܝܕܥܬܐ. ܡܪܢ ܙܐ ܒܐܡܪܐ ܝܠܗ: ܬܩܬܩܘܢ ܒܬ ܦܐܫ ܦܬܝܚܐ ܐܠܘܟܘܢ، ܛܠܘܒܘܢ ܒܬ ܦܐܫ ܝܗܒܐ ܐܠܘܟܘܢ. ܩܐ ܗܕܟ ܡܪܢ ܒܐܡܪܐ ܝܠܗ، ܐܕܝܘܡ ܓܘ ܐܘܢܓܠܝܘܢ ܩܪܐ ܠܢ ܒܐܡܪܐ: ܟܠ ܚܕ ܐܢܫܐ ܕܠܐ ܡܣܬܟܠ ܒܗ، ܕܠܐ ܦܪܡܝ ܠܗ، ܕܠܐ ܝܬܒ ܥܡ ܓܢܗ ܘܠܐ ܝܠܦ ܠܗ ܗܡܙܡܢ ܕܐܠܗܐ، ܠܐ ܡܛܐ ܠܢܝܫܐ ܕܡܬܠܐ. ܠܐ ܡܨܬ ܝܠܦܬ ܡܢ ܚܕ ܡܬܠܐ ܐܢ ܠܐ ܫܩܠܬ ܠܗ ܘܬܚܡܢܬ ܒܝܗ ܘܝܬܒܬ ܡܢ ܓܢܘܟ ܐܡܪܬ: ܝܐ ܡܪܝܐ ܐܠܗܐ، ܡܘܕܝ ܒܥܝܬ ܡܠܦܬ ܠܝ ܡܢ ܕܐܗܐ؟ ܐܗܐ ܡܬܠܐ ܕܙܪܘܥܐ ܕܐܕܝܘܡ ܝܘܡܐ ܩܡ ܩܪܚ ܠܗ ܩܐ ܕܝܘܟܘܢ، ܗܘ ܕܩܪܝ ܠܗ إنسان سطحي ܒܐܡܪ ܐܗܐ ܒܬ ܙܪܥܐ ܝܠܗ، ܗܘܠܗ ܒܪܝܬܐ، ܚܕܟܡܐ ܢܦܠܗ ܓܘ ܟܬܘ̈ܐ، ܚܕܟܡܐ ܢܦܠܗ ܓܘ ܐܪܥܐ ܟܐܦܢܬܐ، ܘܚܕܟܡܐ ܢܦܠܗ ܓܘ ܐܪܥܐ ܛܒܬܐ ܘܝܗܒܠܗ ܛܥܘܢܝܬ̈ܐ. ܗܕܟܐ ܒܬ ܫܩܠ ܠܗ. ܐܝܢܐ ܥܕܢܐ ܕܡܪܢ ܩܡ ܦܫܩ ܠܗ ܩܐ ܬܠܡܝ̈ܕܐ ܝܗܒܠܗ ܚܕ ܡܥܢܝܐ ܐܚܪܬܐ. ܡܪܢ ܡܘ ܐܡܝܪܗ؟ ܐܡܝܪܗ ܩܐ ܕܝܘܟܘܢ ܦܝܫܬܐ ܝܠܗ ܝܗܒܠܬܐ ܩܕ ܝܕܥܝܬܘܢ ܠܗ ܪܙܐ ܕܡܠܟܘܬܐ ܕܐܠܗܐ. سر ܕܡܠܟܘܬܐ ܕܐܠܗܐ ܝܕܥܝܬܘܢ ܠܗ. ܕܐܟܝ ܒܬ ܝܕܥܬ ܠܗ؟ ܕܐܟܝ ܒܬ ܦܪܡܬ ܠܗ؟ ܓܪܓ ܝܕܥ ܠܗ ܐܢܫܐ ܥܕܢܐ ܕܗܘ ܡܢܕܝ ܩܕܡܝܐ ܐܝܬ ܠܗ ܚܘܒܐ ܩܕ ܝܕܥ ܒܘܬ ܡܠܟܘܬܐ ܕܫܡܝܐ. ܗܘ ܡܢܕܝ ܐܚܪܢܐ ܝܠܗ ܩܕ ܐܢܫܐ ܝܗܒܠ ܥܕܢܐ ܩܐ ܗܡܙܡܢ ܕܐܠܗܐ ܩܕ ܦܪܡܝ ܠܗ. ܗܘ ܕܬܠܬܐ ܝܠܗ ܐܘܦ ܙܐ ܬܚܡܢ ܒܝܗ، ܡܥܒܪ ܥܕܢܐ ܬܚܡܢ، ܥܒܕ ܪܢܝܘܬܐ، ܥܒܕ تأمل، ܩܕ ܡܛܐ ܠܢܝܫܐ. ܐܠܗܐ ܒܬ ܓܠܐ ܠܗ. ܪܘܚܐ ܕܐܠܗܐ ܕܝܠܗ ܒܥܡܪܐ ܓܘܢ، ܐܝܐ ܒܬ ܓܠܝܐ ܠܢ ܟܠ ܚܕ ܪܙܐ، ܟܠ ܚܕ سر ܕܝܠܗ ܡܪܢ ܘܟܠ ܚܕ ܝܘܠܦܢܐ ܕܝܠܗ ܡܪܢ ܝܗܒܐ ܓܘ ܕܐܢܝ ܡܬܠ̈ܐ ܒܬ ܓܠܝ ܠܗ ܩܐ ܕܝܢ. ܒܐܡܪܐ ܝܠܗ ܩܐ ܕܝܘܟܘܢ ܦܝܫܬܐ ܝܠܗ ܝܗܒܠܬܐ ܩܕ ܝܕܥܝܬܘܢ ܠܗ ܪܙܐ ܕܡܠܟܘܬܐ. ܩܐ ܡܢܝ؟ ܐܡܝܪܐ ܠܗ ܩܐ ܬܠܡܝ̈ܕܐ ܓܗܐ ܩܕܡܝܬܐ، ܩܐ ܟܠ ܚܕ ܕܒܥܐ ܗܘܐ ܬܠܡܝܕܐ ܩܐ ܡܪܢ ܝܫܘܥ ܡܫܝܚܐ، ܡܘܚܒ̈ܝ. ܓܘ ܡܙܡܘܪܐ ܗܘ ܩܕܡܝܐ ܒܐܡܪܐ ܝܠܗ: ܛܘܒܐ ܠܐܢܫܐ ܝܢ ܠܓܒܪܐ ܒܐܘܪܚܐ ܕܥܘܠܐ، ܝܥܢܝ ܐܘܪܚܐ ܕܒܝܫ̈ܐ، ܠܐ ܓܘܓ ܠܗ، ܠܐ ܚܕܪܗ. ܘܒܬܚܡܢܬܐ ܕܚܛܝ̈ܐ، ܝܥܢܝ ܒܬܚܡܢܬܐ ܕܐܢܫ̈ܐ ܚܛܝ̈ܐ ܐܘܦ ܙܐ ܠܐ ܟܠܐ ܠܗ، ܝܥܢܝ ܠܐ ܦܠܚ ܠܗ، ܠܐ ܥܒܝܕܐ ܠܗ، ܠܐ ܫܩܝܠܐ ܠܗ ܗܝ ܬܚܡܢܬܐ. ܘܓܘ ܝܬܒܬܐ، ܝܥܢܝ ܓܘ ܕܝܘܢ ܕܡܣܚܪ̈ܢܐ، ܐܢܝ ܕܡܣܚܪܝ ܒܐܢܫ̈ܐ ܬܡܐ ܘܬܡܐ ܘܡܓܚܟܝ ܐܢܫ̈ܐ ܒܡܣܚܪܬܐ ܕܐܢܫ̈ܐ ܐܚܪ̈ܢܐ، ܒܐܡܪܐ ܠܐ ܝܬܒ، ܐܠܐ ܒܢܡܘܣܐ، ܝܥܢܝ ܒشريعة ܕܡܪܝܐ ܗܘܐ ܪܙܝܐ، ܝܥܢܝ ܗܘܐ ܡܚܒܢܐ ܕܫܡܥ ܠܦܘܩܕܢܐ ܘܢܡܘܣܐ ܕܡܪܝܐ ܐܠܗܐ، ܗܘܐ ܨܒܝܢܐ ܚܘܒܐ ܕܝܗ ܗܘܐ ܩܕ ܒܗܡܫܐ ܡܗܓܘܝܐ ܨܒܝܢܐ ܝܢ ܡܗܓܘܝܐ ܢܡܘܣܐ ܕܐܠܗܐ. ܘܡܢܕܪܫ ܒܐܡܪܐ ܝܠܗ، ܘܒܢܡܘܣܐ ܝܢ شريعة ܢܬܗܓܐ ܒܐܡܡܐ ܘܠܠܝܐ، ܝܥܢܝ ܒܢܡܘܣܐ ܕܐܠܗܐ ܗܘܐ ܥܒܕܐ تأملات، ܡܬܗܓܐ ܝܥܢܝ ܬܚܡܢ، ܪܢܝܘܬܐ ܥܒܕ ܒܦܘܩܕܢܐ ܕܐܠܗܐ ܩܕ ܝܕܥ ܠܗ ܐܠܗܐ. ܠܐ ܝܠܗ ܐܠܗܐ ܣܢܝܩܐ ܐܠܝ ܘܐܠܘܟ، ܐܠܐ ܐܚܢܝ ܝܘܚ ܣܢܝܩܐ ܠܐܠܗܐ. ܗܘ ܕܝܠܗ ܣܢܝܩܐ ܐܙܠ ܟܣ ܕܗܘ ܕܐܝܬ ܠܗ ܕܝܗܒܠ ܠܗ. ܐܚܢܢ ܒܪܢܫܐ ܝܘܚ ܣܢܝܩܐ ܠܐܠܗܐ، ܐܚܢܝ ܝܘܚ ܡܚܚ ܠܬܪܥܐ ܕܐܠܗܐ، ܝܐ ܐܠܗܐ ܦܪܡܝ ܠܝ ܡܬܠܘܟ ܡܘܕܝ ܝܢܐ. ܐܚܢܢ ܒܥܝܚ ܡܘܕܝ؟ ܒܥܝܚ ܟܠ ܚܕ ܡܢܕܝ ܓܙܚ ܕܐܢ ܝܗܘܕܝ̈ܐ ܕܐܡܝܪܗ ܒܘܬ ܕܝܗ ܡܪܢ ܝܫܘܥ، ܫܡܥܝܐ ܟܐ ܫܡܥܝ ܘܠܐ ܫܡܥܝ، ܘܚܙܝܐ ܟܐ ܚܙܝ ܘܠܐ ܚܙܝ، ܣܒܒ ܠܐ ܬܚܡܢܝ، ܠܐ ܦܪܡܝ، ܣܒܒ ܠܒܝܗܝ ܝܠܗ ܩܘܒܝܐ، ܠܒܝܗܝ ܝܠܗ ܚܠܝܡܐ، ܚܙܝܐ ܝܠܗ ܠܓܢܗ ܒܘܫ ܙܕܝܩܐ ܡܢ ܟܠܝܗܝ، ܘܟܠ ܡܢܕܝ ܟܐ ܝܕܥܝ ܐܝܢܐ ܠܐ ܝܕܥܝ. ܡܪܢ ܒܐܡܪܐ ܝܠܗ ܩܐ ܕܝܗܝ ܣܟܠ̈ܐ، ܠܐ ܦܪܡܝ، ܠܐ ܝܢܐ ܦܬܝܚܐ ܚܝܠܝܗܝ. ܩܐ ܗܕܟ ܡܘܚܒ̈ܝ، ܐܢܐ ܘܐܢܬ ܝܘܚ ܣܢܝܩܐ ܠܡܪܢ، ܠܡܪܝܐ ܐܠܗܐ. ܠܐ ܝܠܗ ܡܪܝܐ ܐܠܗܐ ܣܢܝܩܐ، ܐܠܐ ܐܢ ܐܢܬ ܒܥܝܬ ܐܠܗܐ ܓܠܐ ܠܗ ܐܪܙܐ ܘܣܪܐ ܕܡܠܟܘܬܐ ܒܐܘܪܚܐ ܕܐܢܝ ܡܬܠ̈ܐ ܒܟܠ ܚܕ ܓܪܓܐ ܕܝܠܗ ܟܬܝܒܐ ܓܘܗ ܕܟܬܒܐ ܩܕܝܫܐ، ܓܪܓ ܝܬܒܬ ܬܚܡܢܬ ܘܝܗܒܬ ܥܕܢܐ ܘܡܚܒܬ ܘܟܠܫܬ ܘܥܒܪܬ. ܐܝܢܐ ܐܢ ܠܐ ܡܥܒܪܬ ܥܕܢܐ ܐܢܐ ܘܐܢܬ، ܝܕܥܬܐ ܡܢ ܫܡܝܐ ܠܐ ܨܠܝܐ ܩܐ ܕܝܢ. ܣܒܒ ܐܠܗܐ ܗܝܟ ܥܕܢܐ ܠܐ ܝܠܗ ܥܒܝܪܐ ܒܚܝܠܐ ܓܘ ܚܝܘܬܐ ܕܗܝܟ ܚܕ ܡܢܢ، ܘܠܐ ܥܒܪ ܒܚܝܠܐ ܓܘ ܚܝܘܬܐ ܕܗܝܟ ܚܕ. ܟܠ ܛܠܒ ܒܬ ܡܫܟܚ. ܡܘܚܒ̈ܝ، ܦܓܪܐ ܠܐ ܡܨܐ ܡܛܐ ܠܕܗܘ ܡܢܕܝ ܕܝܠܗ ܓܘ ܫܡܝܐ. ܐܠܐ ܡܢ ܫܡܝܐ ܓܪܓ ܦܝܫܐ ܝܗܒܠܬܐ ܐܠܢ. ܡܢ ܫܡܝܐ ܟܐ ܐܬܝܐ ܩܕ ܓܠܝܐ ܩܐ ܐܢܫ̈ܐ ܗܘ ܡܢܕܝ ܕܝܠܗ ܛܫܝܐ. ܘܐܚܢܢ ܣܢܝܩܐ ܝܘܚ ܐܕܝܘܡ ܝܘܡܐ ܩܕ ܦܐܫ ܓܠܝܐ ܩܐ ܕܝܢ ܒܘܬ ܡܠܟܘܬܐ ܕܐܠܗܐ. ܕܐܟܝ ܐܙܠܚ ܘܡܛܚ ܠܗ. ܟܠ ܚܕ ܡܬܠܐ ܕܩܪܝܬܘܢ ܠܗ، ܘܟܠ ܚܕ ܦܬܓܡܐ ܕܩܪܝܬܘܢ ܠܗ ܓܘ ܟܬܒܐ ܩܕܝܫܐ، ܐܡܘܪܘܢ: ܝܐ ܡܪܝܐ ܐܠܗܐ، ܦܬܘܚ ܠܗܘܢ ܥܝܢ̈ܝ ܩܕ ܚܙܢ ܡܘܕܝ ܝܠܗ ܢܝܫܘܟ، ܡܘܕܝ ܐܝܬܢ ܡܢܕܝ ܛܫܝܐ، ܗܘ ܣܪ ܕܝܠܗ ܒܝܠ ܦܬܓܡܐ ܠܦܬܓܡܐ، ܩܕ ܓܠܬ ܠܗ ܩܐ ܕܝܝ ܩܕ ܡܨܢ ܡܛܢ ܠܡܠܟܘܬܘܟ. ܡܪܝܐ ܒܪܟ ܠܘܟܘܢ، ܐܠܗܐ ܡܚܕܐ ܩܐ ܟܠܘܟܘܢ. ܐܡܝܢ.